डिस्क्लेमर, मेरी आप सबसे गुजारिश है, ये वीडियो सिर्फ एंटरटेनमेंट के लिए। मेरी वीडियो का मकसद सिर्फ सोसाइटी में गंदगी फैलाने वालों को साफ करना है। तो लिहाजा इस वीडियो को अपने दिल के फेफड़ों पे मत लेना। ज्यादा तबीयत खराब हो तो किसी अच्छे डॉक्टर के पास जाकर अपना इलाज करवा लेना। Okay, let's go. ତ ନମସ୍କାର, I am your friend MRB and you are watching MRB Sambalpuria Roaster YouTube channel. So without wasting your time, today video title. ये बहनचोद सारे मिलके हमको पागल बना रहे हैं, मादरचोद के बच्चे। ତ ଆଜିର ଟପିକ୍ ହଉଛେ ଚାଷୀର ଦୁଃଖ। ତ ଭାଇ, ଗୁଟେ ଚାଷୀ ଯେତେବେଲେ 30-40 ହଜାରର ଧାନ୍ ବିକୁଛେ, ଲୋକ୍ କହେସନ୍, ତତେ ଏଖେନ୍ ଟୁଣେଇ ନି ହେ ବୋ, ଧନୀ ହେଇଗଲୁନ। ଲେକିନ୍ ଇମାନେ ଗୁଟେ କଥା ଭୁଲି ଯାଏସନ୍ ଯେ ଆମର୍ ଚାଷୀ ଧାନ୍ ଖେଡ଼େ କମାବାର୍ ଲାଗି କରପ୍ଟ ସିଷ୍ଟମ୍ ଆଉ କରପ୍ଟ ଅଧିକାରୀ ମାନକର୍ ନେ କେନ୍ ପ୍ରକାର ଗାଁଡ଼ ମରେଇ ହଉଛେ। यही नहीं, अभी और। ତ ଭାଇ, ଇଟା ତ ହଲ୍ ଜୁତା ପହ୍ଲା ପକା ଟାଇମ୍ ଚାଲିଛେ। ତ ଇ ଟାଇମ୍ ଥି କାଣା ହେସି କି ନା, ଜଣେ ଚାଷୀ ଅଲଗା ଜଣେ ମାଲିକ୍‌ର ଯଦି ଖେତ୍ ଜୁତି ଦେଲା ବଏଲେ ତାକେ 500 ଟଙ୍କା ଦିଆଗଲା, ଧରି ନେଇଯ। ଆଉ ହେଇ ଖେତ୍‌କେ ଯଦି ଟ୍ରାକ୍ଟର ଥି ଜୁତ୍ଲା ବଏଲେ 1000 ଟଙ୍କା ଦେବା। ଇଥି ଚାଷୀର ମେହନତ୍‌କେ ଦେଖଲା ବେଲକେ 500 ଟଙ୍କାଟା କିଛି ନୁହେଁ। ଚାଷୀ ସକାଲୁ ବେଲବୁଡ଼ା ଯାକ ଜୁତ୍ବା, ଲେକିନ୍ ଟ୍ରାକ୍ଟର ଘଣ୍ଟେ କି 1.5 ଘଣ୍ଟା ଥି ସାରବା। ଲେକିନ୍ କାଁ ହେଲା ଯେ, ଯାହାର ମେହନତ୍ ବେଶୀ ଅଛେ ତାକେ କାଁ ହେଲେ କମ୍ ଟଙ୍କା ଦିଆଯାଉଛେ, ଆର୍ ଯାହାର ମେହନତ୍ କମ୍ ଅଛେ ତାକେ କାଁ ହେଲେ ବେଶୀ ଟଙ୍କା ଦିଆଯାଉଛେ? हम सब तो लंड हैं बहनचोद। ये बिक गई है गवर्नमेंट। କହିଥିଲି ନା, କରପ୍ଟ ସିଷ୍ଟମ୍ ସାଙ୍ଗେ କରପ୍ଟ ଲୋକମାନେ ଫିର୍ ଇ ଦୁନିଆ ଥି ଅଛନ୍। ଏତ୍କି ହାରାମି କହେଲେ ନି ସରେ। ତ 2 ନମ୍ବର କଥା ହଉଛି, ଜଣେ ଚାଷୀ ଧାନ୍ ବିକୁଛେ 12-13 ଟଙ୍କା, ହେଇଟା ଏଖେନ୍ ପହ୍ଲା ପକାବାର୍ ଲାଗି ଧାନ୍ ଘିନି ଆନବା 800 ଟଙ୍କା ପର୍ ପକେଟ୍। रुको जरा, सबर करो। ତ କାଁ ହେଲା ଯେ ଗୁଟେ ଚାଷୀକେ ଏନ୍ତା ଅନ୍ୟାୟ ଅତ୍ୟାଚାର କରାଯାଉଛି? ଆରେ କୁକୁର! ଏଖେନ୍ କିଛିଟା କମିନା ଲୁକ୍ ଆଏବେ ଆଉ ମୋର୍ କମେଣ୍ଟ ଥି ହଗବେ ଯେ ହେ ଧାନ୍‌ଟା ବହୁତ ଏକ୍ସପେରିମେଣ୍ଟ ବିଶୋଧନ କରି କରି ଦିଆଯାଉଛି। ଲେକିନ୍ ମୁଇଁ କହି ରଖୁଛେଁ ଯେ ମୋର୍ ହିସାବ୍ ଥି କହେବାର୍ କି ଗଲେ ବେଶୀ ତେ ବେଶୀ 2-3 କୁଇଣ୍ଟାଲ ଧାନ୍‌କେ ଏନ୍ତା ଏକ୍ସପେରିମେଣ୍ଟ କରାଯାଉଥିବା, ତାର୍ ସାଙ୍ଗେ ହେଇ ଧାନ୍‌କେ ବୁନି କରି ଅମଲ କରାଯାଉଥିବା ଆଉ ସେଥି କିଛି କୀଟନାଶକ ଦିଆଯାଉଥିବା, ଯେନ୍ କୀଟନାଶକ କି ପକେଟ୍ ଥି ଭରଲା ବେଲକେ ଖରାପ୍ ନି ହେବା ଧାନ୍ ବୋଲିକରି ଦିଆଯାଉଥିବା। ତାହା ବୋଲି ଏତ୍କି ରେଟ୍ ନି ବଢ଼େଇ ଦେବାର୍ କଥା। ଚାଷୀ ଯେତେ ଥି ଧାନ୍ ବିକୁଛେ, ତାର୍ ନୁ 100 ଗୁନା ଜାଦା ପଇସା ନିଆଯାଉଛେ ଆମର୍ ଚାଷୀ ଭାଇମାନଙ୍କର୍ ନୁ। यही नहीं, अभी और सुनिए। ତ ଇ ପ୍ରକାର କରପ୍ଟ ସିଷ୍ଟମ୍‌କେ ଆପଣମାନେ କାଣା କହେବେ? भोसड़ी के मादरचोद बहन के लौंडे। କାଣା ଚାଷୀ ନୁ ଏତେ ପଇସା ଲୁଟବାର୍ କଥା, ହଁ ୟା ନି, ତଲେ କମେଣ୍ଟ କର। मजा आया। ତ ଭିଡିଓକେ ଧାନ୍ କଟା ଧାନ୍ ବିକା ଯାକର୍ ନିନୁ, ଭିଡିଓକେ ଏତ୍କି ଥି ଶେଷ କରୁଁ, ନା ହେଲେ ଆଉ ଝମେଲା ବାହାରବା। ଯଦି ଭଲ୍ ଲାଗିଥିବା ହେଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରିଦେବେ। ଆଉ ସବୁ ଚାଷୀ ଭାଇମାନଙ୍କର୍ ନିକେ ଇଟା ସେୟାର କରିଦଉଁ, ଇ କଥାଟା ସବୁଆଡ଼େ ପହଞ୍ଚିବାର କଥା। Okay, let's go.